ครับ FC ทุกท่านนะครับผม วันนี้ก็จะมาพูດເລື່ອງລາວນອກລາວໃນຄັບພີ່ນ້ອງເນາະ. ລາວນອກເປັນໃຄວ່າຊັ້ນເນາະ ບາງຄົນອາດຈະໄມ່ຮູ້ ພວກທີ່ເກີດໄມ່ທັນນະພີ່ນ້ອງ. ແລະ ລາວໃນເປັນໃຄຄັບ? ລາວໃນກໍຄືລາວໃນປະເທດລາວຄັບພີ່ນ້ອງ. ລາວນອກກໍຄືລາວທີ່ຢູ່ນອກປະເທດ ຢູ່ເມກາ, ຍີ່ປຸ່ນ, ອອສເຕຣເລຍ, ຝຣັ່ງເສດນະ. ລາວນອກນີ້ຄືພວກທີ່ອົບພະຍົບລີ້ໄພການເມືອງຕັ້ງແຕ່ປີ 2518 17 18 19 ປະມານນີ້ນະ. ໜີອົບພະຍົບໄປຢູ່ໂນ່ນ ໂດນພວກລາວໃນ ຫຼືວ່າລາວແດງນີ້ໄລ່ໜີຕະເຫຼີດເປີດເປີງໄປນະພີ່ນ້ອງເນາະ. ໄດ້ 50 ປີແລ້ວພີ່ນ້ອງ ກໍຍັງໄມ່ວາຍຈະກັດກັນພີ່ນ້ອງ. ກໍເລີຍມາພູດວັນນີ້ນະ ກໍເລີຍມາພູດ ເອົາມາພູດ ເອົາມາອັນນັ້ນ ເພາະຜົມຈະມີຄລິບຂຶ້ນໃຫ້ດູນະ ທີ່ລຸງຄົນນັ້ນ ລາວນອກ ລຸງສຸນທະລານະ ຜົມກໍເຄີຍດູແກຢູ່ ວ່າໃຫ້ລາວແດງ ແລ້ວກໍພູດໃຫ້ແກວແດງ ແກວຫວຽດນາມເນາະ ຫຼາຍຢ່າງພີ່ນ້ອງ. ບາງຄົນເອົາພູດທຳໄມວ່າຊັ້ນ ໂອ້ ກໍຕັ້ງແຕ່ສະໄໝກ່ອນເນາະ ລາວກໍປົກຄອງໂດຍລະບອບພະມະຫາກະສັດເນາະ ເປັນເໝືອນໄທນີ້ແຫຼະເນາະ ປະມານ 40-50 ປີທີ່ແລ້ວນະ ພູດກໍມີປະຊາທິປະໄຕໄງ. ທີນີ້ລາວນອກກໍເຫັນປະເທດລາວນີ້ຄືມັນໄມ່ມີສິດທິມະນຸດຍະຊົນເນາະ ແລ້ວກໍສິດທິອະໄລກໍໄມ່ຄ່ອຍມີ ເຂົາເຫັນເຂົາກໍອອກມາພູດນະ ພູດເພື່ອຢາກໃຫ້ປະເທດລາວປ່ຽນແປງໄປໃນທາງທີ່ດີນະ. ແຕ່ໃນໃຈຜົມນີ້ ເອີຍ ໄມ່ຢາກໃຫ້ທະເລາະກັນຫຼອກພີ່ນ້ອງ ທັງລາວນອກລາວໃນ ຄືທຸກວັນນີ້ໂລກມັນໄປໄກເລີຍນະ. ຢາກໃຫ້ມາແນະນຳກັນ ປັບປຸງປະເທດຊາດ ໃຫ້ມາພັດທະນາ ກັບມາພັດທະນາເນາະ ຖ້າລາວແດງເປີດໂອກາດໃຫ້ນະ ຖ້າຄວນຈະປຶກສາກັນນະ ດີກວ່າຈະມາຖຽງກັນນະ. ສຳລັບຜົມນະ ຜົມຄິດຢ່າງນີ້ນະ ຜົມຢາກໃຫ້ທຳຢ່າງນັ້ນຄັບຜົມ. ແຕ່ນີ້ມີແຕ່ຊະກັນຢ່າງດຽວເລີຍພີ່ນ້ອງ. ຜົມເຫັນຫຼາຍອັນນີ້ແລ້ວນະ ແລ້ວກໍເຫັນຊ່ອງ ສ່ວນມາກເທບໂຍນະ ເທບໂຍເຂົາຊ່ອງໃຫຍ່ ເຂົາຈະພູດເລື່ອງທາງນີ້ຄັບຜົມ. ແລ້ວກໍລາວນອກນີ້ເຂົາກໍຢາກໃຫ້ທາງນີ້ນະ ປ່ຽນເນາະ ປ່ຽນໃຫ້ມັນເປັນເໝືອນເດີມ ເໝືອນເມື່ອກ່ອນເນາະ. ແຕ່ທາງລາວໃນລາວແດງນີ້ກໍຊອບໄປທາງສັງຄົມນິຍົມອະ ເໝືອນທຸກວັນນີ້ແຫຼະພີ່ນ້ອງເນາະ. ສັງຄົມນິຍົມ ຖ້າຮຽກສັງຄົມນິຍົມນີ້ເຂົາກໍຊອບຢູ່ ແຕ່ຮຽກຄອມມູນິດເຂົາໄມ່ຄ່ອຍຊອບນະພີ່ນ້ອງ. ຖ້າຄອມມູນິດນີ້ ໂອ້ໂຫ ໂກດເປັນຟືນເປັນໄຟເລີຍມັ້ງ ວ່ານະ. ຖ້າຄອມມູນິດນີ້ໄມ່ໄດ້ ສັງຄົມນິຍົມນີ້ຊອບ ສັງຄົມນິຍົມນີ້ ໂອ້ໂຫ ເຍີນຍໍ ສັນເສີນເຍີນຍໍ ປໍປັ້ນກັນຂຶ້ນມານີ້ ຕ້ອງຕົບມືພີ່ນ້ອງ ຊົມເຊີຍຢ່າງດຽວເນາະ. ພູດງ່າຍໆກໍເໝືອນອັນນີ້ແຫຼະພີ່ນ້ອງນະ. ໂອເຄຄັບຜົມ ຄລິບນີ້ຜົມກໍຈະໄມ່ມາກໄມ່ມາຍຄັບພີ່ນ້ອງ ແລ້ວຈະເອົາຄລິບລຸງຄົນນັ້ນນະ ຂຶ້ນໃຫ້ດູນະ. ຄືໄມ່ຢາກໃຫ້ທະເລາະກັນ ໃຫ້ອະໄລຫຼອກ ທີ່ອອກມາພູດນີ້ ຜົມມາພູດນີ້ ຜົມຢາກໃຫ້ອັນນີ້ ໄມ່ໃຊ່ມັນຈະຖຽງກັນມາ 50 ປີແລ້ວ ຍັງໄມ່ໄປໄຫນເລີຍພີ່ນ້ອງ ຍັງໄມ່ມີອະໄລປ່ຽນແປງຄັບພີ່ນ້ອງເນາະ. ກໍໄດ້ແຕ່ຖຽງກັນ ແຕ່ທີ່ຈິງກໍຈະຈັບມືກັນນະ ມາ ທຳຢ່າງໂນ້ນຢ່າງນີ້ ມາ ກູຊ່ອຍທັງນັ້ນທັງນີ້ເນາະພີ່ນ້ອງ ແມ່ນບໍ່? ດຽວອັນນີ້ຊ່ວຍກັນບໍລິຫານວ່າຊັ້ນເນາະ ມີອະໄລກໍຕົກລົງກັນນະພີ່ນ້ອງນະ. ອັນນີ້ຄື ໂອ້ໂຫ ມີແຕ່ໃສ່ກັນຊະກັນຢ່າງດຽວ ຈ້ອງແຕ່ກູໂນ່ນນີ້ນັ້ນ ພູດແຕ່ເລື່ອງເກົ່າໆ ແລ້ວກໍເອົາມາທະເລາະກັນເນາະ. ໂອເຄຄັບພີ່ນ້ອງ ໄປດູຄລິບລຸງເລີຍຄັບຜົມ ດຽວໃຫ້ດູຄັບຜົມ. ເຮົາຈະໄດ້ຮ່ວມມືກັນຈັດການກັບພວກແກວພວກນີ້. ແກວພວກນີ້ມັນຈະຕົກຢູ່ໃນສັນຍາຂອງອາເມລິກາ. ອາເມລິກາໄດ້ສັນຍາກັບແກວວ່າ ເຈົ້າຕ້ອງປ່ອຍປະເທດລາວເປັນເອກະລາດ. ອາເມລິກາເຂົາເຊັນໄດ໋ ເຂົາເຊັນ 50 ປີແລ້ວ ເຂົາຈະທວງສັນຍາອັນນັ້ນ. ດັ່ງນັ້ນ ຄົນລາວຕ້ອງເປັນຄົນລາວກ່ອນ. ຄົນລາວຕ້ອງເວົ້າຄຳດຽວກັນກ່ອນ ທັງໃນແລະນອກ. ໃນຕີອອກ ນອກຕີເຂົ້າໃນດ້ານຄວາມຄິດ. ທາງນອກນີ້ບອກໃຫ້ອາເມລິກາຮູ້ ທາງໃນບອກປະຊາຊົນຮູ້ ແລະ ປະຊາຊົນລາວຢ່າຍອມຮັບອຳນາດນີ້. ລາວເປັນເອກະລາດ ໃນເມື່ອໃດບໍ່ມີເອກະລາດ ແກວບໍ່ມີສິດຈະມາຍຶດປະເທດລາວ ແກວບໍ່ມີສິດຈະມາອິນເຕີເຟຍຢູ່ໃນການເມືອງຂອງລາວ. ດັ່ງນັ້ນ ຖ້າແກວເຮັດ ປະເທດແກວຈະຈິບຫາຍ ເຊື່ອບໍ່? ຖ້າເມື່ອໃດແກວເອົາກອງທັບເຂົ້າມາຢຽບຄົນລາວ ມາຕີຄົນລາວໂດຍຕົງ ທີ່ອາເມລິກາເຂົາມືນຕາເບິ່ງຢູ່ ແລ້ວເຂົາຈະລົງໂທດ ເຂົາຈະແຊງຊັນ ເຂົາຈະຕັດການຊ່ວຍເຫຼືອ ເຂົາຈະຍຶດສິນຄ້າຂອງມັນ ເຂົາຈະປິດຊາຍແດນກັບມັນ ເຂົາຈະຂຶ້ນສິນຄ້າພາສີຮອດ 400 ເປີເຊັນ ບັກແກວທຸກຕາຍເລີຍ. ຮູ້ຈັກແລ້ວບໍ່? ແລ້ວບໍລິສັດຂອງແກວໃນອາເມລິກາກໍຕ້ອງຍຶດ. ເຮົາເປັນຄົນລາວອາເມລິກາ ຖ້າເມື່ອໃດແກວຮັກອາລະວາດ ເຮົາກໍສາມາດຈັດການກັບໂຮງງານມັນໃນອາເມລິກາໄດ້ ເໝືອນດັ່ງມັນກະທຳ. ບັກແກວມັນປຸກລະດົມຄົນອາເມລິກາ ພວກຫົວຂີ້ເລື່ອຍ ພວກແກວຮິບປີ້ ພວກອາເມລິກາຮິບປີ້ ມັນປຸກລະດົມໃຫ້ຕໍ່ຕ້ານສົງຄາມອາເມລິກາແກວ. ເຮົາກໍສາມາດ ຄົນເປັນລ້ານຄົນໃນອາເມລິກາ ສາມາດເດີນຖະໜົນ ລົງຖະໜົນ ປຸກລະດົມທົ່ວອາເມລິກາຕໍ່ຕ້ານແກວ. ພວກເຈົ້າຮູ້ແລ້ວບໍ່ ຄົນລາວນັ້ນ? ລາວອາເມລິກາຮູ້ແລ້ວບໍ່? ບັກແກວຮາໂນ້ຍ ມັນມາຮຽນຢູ່ໃນອາເມລິກາ ແລ້ວມັນປຸກລະດົມໃນມະຫາໄລຕ່າງໆ ໃຫ້ຄົນອາເມລິກາຕໍ່ຕ້ານສົງຄາມຫວຽດນາມ. ແລ້ວເປັນຫຍັງຄົນລາວເປັນລ້ານ ຄົນລາວມະຫາສານໃນອາເມລິກາ ຊິບໍ່ສາມາດຕໍ່ຕ້ານແກວຍຶດລາວໄດ້? ຖາມແດ່ ເອົາສະໝອງຕົວໃດມາຄິດ? ກໍຄິດເບິ່ງ ອ່ານເບິ່ງ ຟັງເບິ່ງ. ບໍ່ກ່ຽວ ຂະໜາດອາເມລິກາມີກອງທັບບັກໃຫຍ່ ມີຍານພາຫະນະ ມີ B-52 ຖະຫຼົ່ມລະເບີດ ກໍສູ້ການເມືອງບໍ່ໄດ້. ແກວມັນປັ່ນຢູ່ທຸກມື້ ທຸກມື້ໃນອາເມລິກາ ມັນບອກວ່າເຈົ້າໄປຍຶດປະເທດມັນ ເຈົ້າໄປທຳລາຍຄົນມັນ ມັນເອົາພາບມາປະຈານ. ເດັກນ້ອຍຄົນດຽວຖືກລະເບີດນາປານ ແກ້ສົ້ງແກ້ຜ້າ ເອົາຮູບຕົວນັ້ນມາປະຈານທົ່ວໂລກ ບອກວ່າອາເມລິກາໂຫດຫ້ຽມ. ເຮົາກໍເອົາຮູບແກວທີ່ໂຫດຫ້ຽມອອກມາປະຈານໃຫ້ໂລກຮູ້. ຖາມວ່າແກວຊິຢູ່ໄດ້ບໍ່? ແກວຊິຢູ່ໄດ້ບໍ່? ສິນຄ້າຂອງມຶງມາອາເມລິກາເຂົາເຜົາຖິ້ມເບິດ ມຶງຊິເອົາບໍ່? ບໍລິສັດຂອງມຶງຢູ່ອາເມລິກາເຂົາເຜົາຖິ້ມເບິດ ມຶງຊິເອົາບໍ່? ຄົນລາວເປັນລ້ານເຮັດຫຍັງກໍເປັນຕົວະ. ນີ້ລະ ຂ້າພະເຈົ້າຂໍກ່າວໂທດແກວໃນມື້ນີ້ ກ່າວໂທດພວກລາວແດງໃນມື້ນີ້. ໜຶ່ງ ມັນຂ້າເຈົ້າຟ້າພະມະຫາກະສັດ ມັນຂາຍຊາດ ມັນທໍລະລາດ ມັນຂາຍແຜ່ນດິນໃຫ້ທຶນຂີ້ໂຫດສາມານຂອງຈີນ ຂອງແກວ ຂອງຕ່າງຊາດ. ມັນຂ້າຄອບຄົວຊາດເຊື້ອພະວົງ ດັບໄປຫຼາຍພັນຄົນ. ມັນຂ້າຂ້າລາຊະການເຈົ້ານາຍ ຕາຍໄປຫຼາຍໝື່ນຄົນ. ມັນຂ້າພະນັກງານ ມັນຂ້ານັກສຶກສາປັນຍາຊົນ ພີ່ນ້ອງປະຊາຊົນ ຕາຍໄປເປັນແສນຄົນ. ມັນຂ້າຊາວບ້ານທີ່ບໍ່ເຂົ້າໃຈມັນ ມັນປະຫັບປະຫານ ຕາຍໄປຫຼາຍແສນຄົນ. ຄວາມປ່າເຖື່ອນຂອງພວກມັນ ທຳໃຫ້ທຸກຢ່າງທຸກ